Hello. မင်္ဂလာနေ့ပါရှင်ဒီနေ့မှာတော့စာရေးဆရာမဆရာမဂျူရေးသားတဲ့တငယ်ချင်းတရားရှိပါသည်ဆိုတဲ့ဝိတ္ထုတော်လေးကိုဖတ်ပြပေးသွားမှာဖြစ်ပါတယ်ရှင်တငယ်ချင်းတရားရှိပါသည်ဒီညအကုန်လုံးမနှက်ပြန်ရောက်လဲကျမပထမဆုံးသောတက္ကသိုလ်အတန်းကိုတက်ရတော်မူမို့ရင်ခုန်ကျင့်နူးနေပါသည်ဒီညကျမအထက်ကိုပေါ်ကမှုရလေးမှာပဲအိတ်ချင်သည်အိတ်ခွင့်ရပါမလားမမလာနှိုးမလားမေမေလာနှိုးမလားမမတို့လာနှိုးတက်သည်ညစင်နိုင်ဆိုတာကကျမတကယ်မအိတ်သေးပါဆဖက်လိုကောင်းတော့တွေးလိုကောင်းတော့တချင်းနားထောင်လိုကောင်းတော့ဖြစ်သည်အထက်ခိုးလှေကားစီမှာခြေတံဖော့ဖွာကြရလဲကျမအလျားမှောက်မေးထောင်နေရကချက်ချင်းပဲပတ်လက်လှဲချပစ်လိုက်ပြီးအိတ်ချင်အောင်ဆောင်နေရသည်ဒါမှကျမကိုသူတို့မအံ့ဩမှာပေါ့အောက်ထပ်စီမှာစကားတန်တွေစုညံနေစေဒါကဈေးဝယ်သူတွေအတန်းဒါကရုပ်မြင်သံကြားစီမှာအတန်းဒါကမမစာချက်တန်းတိတ်ဆိတ်နေသည်ကတော့ကျမနေရပဲအထူးသဖြင့်ညတွေမှာကျမတိတ်တိတ်ဆိတ်ဆိတ်နေမိသည်ဂီတနားထောင်လင်းတော့ကိုတကိုယ်တည်းကြားနိုင်ုံတူတူလေညတွေကိုကျမချစ်သည်အဲ့ဒါဘာဖြစ်လဲညတွေကိုကျမဘာကြောင့်ချစ်တယ်လဲဆိုတာလျှော့ဝှက်ချက်တစ်ခုပဲကျမဘသူ့ကိုမှဖွင့်ပြောမှာမဟုတ်ညမှာကျယ်တွေကိုမြင်ရသည်ကျယ်တွေကိုကျမချစ်သည်ဒါကလည်းတိတ်မထူးဆန်းပေမဲ့ညကိုချစ်ရခြင်းအကြောင်းရင်းတွေကတစ်ခုပဲပေါ့ကျယ်တွေကိုချစ်ပေမဲ့ကျယ်တွေကိုမြင်ရဖို့ကတော်တော်အားဆိုင်ထုံမှရပါသည်ည9နာရီ10နာရီအချိန်တွေမှာကျမနဲ့မမလမ်းထိပ်ကအမိုက်ပုံစီတို့အမိုက်ပစ်ဖို့ထွက်ရသည်မိမိကဝတ်တရားတစ်ခုမို့စိတ်မပါလက်မပါကျမကတော့ကျယ်တွေကိုမော့ကြည့်လို့ရသည်အခွင့်အရေးမို့တော်တော်လက်လက်ပေါ်အမိုက်တွန်သွားဖို့အမြဲတက်ကြွပြီးအစင်သစ်ဖြစ်နေသောကျမကိုမိမိကမယုံတင်ကားဖြစ်ပြီးမမကိုအဖို့ထဲတာကျမသိသည်ကျမတိတ်တိတ်လေးရည်စင်နေသည်ညအမောင်လွမ်းသည်ကောင်းကင်မှာတစ်ခါတစ်ခါမှသာမြင်ရသည်ရန်ကုန်မြို့၏ရှာရှာပါပါကျဲတွေကိုကျမမော့ကြည့်ခြင်းလို့ဆိုသည့်အကြောင်းပြချက်သည်ဂီတာတီးနေသည်ကောင်းလေးတွေရှိမှလမ်းတလားခြင်းလို့ဆိုသည့်ခံမှန်းချက်လောက်ယုံကြည်ဝယ်မကောင်းနိုင်တကယ်လို့များကျယ်တွေကိုကြည့်ကျင်လို့ဟုကျမဖွင့်ပြောပြီးဆိုပါတော့မေမေနဲ့မမဘလို့တုံ့ပြန်မလဲကျယ်တွေဟုတ်လားကျယ်တွေကိုဘာလို့ရမှာလဲကျမကိုကြောင်စီစီနိုင်လားကြီးဟုမျက်မှောင်ချုပ်ကအတွေးတွေပို့ကုန်တော့မီကျမနှစ်သက်သည့်အရာတချို့သည်မေမေအတွက်အပိုအလုပ်တွေဖြစ်သည်ကျမကဆိုင်ရှိမှဒန်းလေးတစ်ခုရှိခြင်းသည်ညနေခင်းတွေနနက်ခင်းတွေမှာဒန်းလေးစီရင်စဖတ်ခြင်းသည်မေမေကသူဆိုင်ရှိမှဈေးဝယ်သူတွေအတွက်ပိတ်ဆို့နေမိအစီအစဉ်မို့သဘောမတူပါဒန်းလေးစင်မပေးပါမေမေတို့သားမီရုပ်မြင်သံကြားရှိမှရောက်နေချိန်ကျမကအထက်ခိုးချင်းချင်းလေးကမှော့ရလေးပေါ်မှာမျက်စိမိတ်လဲလျောင်းနေတော့လေမေမေကမကြိုက်ပြန်စောကြည့်ရှိသေးတယ်စာမကြက်ချင်လဲဒီလားပဲနီလေးထုတ်တယ်ကုထုတ်ပေးလက်မိမိကတော့ရုပ်မြင်သံကြားကြည့်ရင်ပဲနီလေးထုတ်လို့ရလေသည်ကျမကတော့ရုပ်မြင်သံကြားကိုကြည့်ရမှထက်အမောင်ထဲမှာငိမ့်ငိမ့်လေးနေရတာကိုပိုနှစ်သက်သည်ကိုလည်းနားမလည်သည်ကိုရီးယားစကားတန်တွေဖြင့်စုညံနေတာကိုမနှစ်သက်ပါကျမကြည့်နေသည်အိမ်ပုံလှလာလေးတွေတစ်တော့တစ်ပင်ဝါရွက်ဝါပင်စင်စင်တွေတဲ့သို့အာယုံအပြည့်နှစ်ဝင်ထားလို့မရဒီကောင်မလေးကအပြင်းကိုကြည့်တယ်မိမိကကျမအကြောင်းကိုခင်မင်ရင်းနေသည့်ဈေးဝယ်သူများဟာဧည့်သည်လို့ပြောပြတတ်သည်ခုလိုနှွေးချောင်းပည့်ရမျိုးမှာသူများမင်းကလေးတွေအိမ်လုံးကိုဝိုင်းကူလုံနေပြီသူကြည့်လိုက်စောက်တုံးတော့ဟိုငေးဒီငိုင်းကျမဝိထုစာကိုဖတ်တာကစာရီကြက်ပြီးမှဖတ်တာပါအာဒီအချင်းအိမ်ဆိုင်ကိုဝင်မကူဘူးဆိုတာလဲပို့ပို့တာတာအပြစ်တင်တာပါကျမဝိုင်းကူဈေးရောင်းပေးပါသည်ခေါင်းလျှော်ရည်ထုတ်ဈေးနှုန်းတွေမတူလို့မှားမှားရောင်းမိတာတော့ရှိတာပေါ့တထုံမှားရောင်းနိုင်မိမိလက်စစ်ပြေခေါင်းကိုတစ်ခါခောက်ခံရသည်ကျမငယ်ထိတ်တွေပုထုအောင်နေပါသည်အလုတ်ထဲမှာစိတ်မွေစားပဲ哦အာအာရှိစာအုပ်ပဲဖတ်ချင်နေတာ哦စတော်မှမိမိချစ်တာဟိုခဏခဏပြောလွန်လို့ကျမစတော်အောင်စူးစားခဲ့ပါသည်ဒါပေမဲ့ကျမအမှတ်ဉာဏ်မကောင်းပါမှတ်ဉာဏ်ဖြစ်တာဆုံးဖြတ်ချက်ပေးသည်ဆောင်းမွေးပွဲမှာတပုတ်ကိုမှဣတီမလွယ်အလွတ်ရေးမပြနိုင်ခဲ့ပါဆယ်တန်းကိုအောင်ရုံတော့ကျမအောင်ခဲ့ပါပြီမိမိကမမလို့ငါဘာသာကုန်တူမပါလို့ဟုစူပူပါသေးသည်မေမေကျမဟိုဘက်ကအကောင်မလေးလဲဂုံတူးမပါပဲအောင်တာပဲသူ့အမေကမဆူဘူးအထိတ်မှတ်တောင်လှုပ်ပြီးမုတ်ကျွေးသေးပေါ်ရောမေမေကမျက်ဆောင်ထို့သည်
အဲ့ဒီအမေကပညာရဲ့တန်ဖိုးမသိတဲ့မိမမို့ဖြစ်မှာပေါ့တခါတခါကြတော့ကျမဘလို့နေမှမိမိအပြုံးကိုမြင်ရမှာလဲဟုဝမ်းနေခြင်းမိသည်တောက်တော်ဝင်ခွင်တွေရှောက်တဲ့အခါကျမကတက်ပင်တွေစခြင်းလို့ရုခဗေဒပညာကိုရှောက်လို့သည်မမကစီးပွားရေးပညာကိုရှောက်စေခြင်းသည်စေချောင်းလည်းမမီဘီတက်လည်းမမီစီးပွားစီမံပဲရှောက်ဒါမှလက်မြင်ပြီးထွန်းထွန်းပေါပေါဖြစ်မှာဟုမမကပြောသည်မိမိကိုယ်တိုင်ကလည်းအင်ဆိုင်လေးမှာဝယ်သူလို့သမျှအားလုံးရောင်းနိုင်အောင်စူးစမ်းပြီးတင်ထားသည်။ဒါကြောင့်မိမိဆိုင်လေးကကုန်မျိုးစုံအထုံမျိုးစုံဖြင့်မွှားစီတန့်နေ၏။ရှေ့မျက်နှာစားကဆိုင်သာမကပါအခန်းတစ်ခုလုံးမိမိကုန်တွေအထုပ်တွေဖြင့်ပြည့်နေသည်။အခန်းကဆက်နပ်ပေပေ50ကျင်းကျင်းလေးမို့ကျမတို့ညီအမ၏ကဒင်အောက်မှာပါဆက်ပြားတစ်တာတွေအချုံမုံထုပ်တွေနို့စီဘူးတစ်တာတွေထည့်ထားသည်။ကျမကကျမတို့အခန်းကိုရှင်းနေအောင်ထားမှစကြက်ချင်းသည်မိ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 အထုပ်တရားတိတ်ရှုပ်တာပဲဟုကျမပြောရင်မိမိကကျမအားမျက်စောင်းထိုးတတ်သည်ကျေးဇူးမကန်းတဲ့ဒီထုပ်တွေကြောင့်ကြီးရောခုလိုထမင်းဝါဝါစားရတာတခါတခါစကြည့်စပွဲအောင်မှထားသည်ချင်းစေးဖြန်ဘူးတွေကြားတဲ့ဖျောင်းတိုင်ထုပ်တွေရောက်လာရောက်ရဲ့ကျမကကျမ၏စကြည့်စပွဲအောင်ကတန်းကိုခြေတင်ခြင်းသည်ခြေတော့ကဖျောင်းတိုင်ထုတ်တွေစီရောက်သွားရင်ကျမငရဲကြီးမှာဆိုသည်မိမိဖျောင်းတိုင်ထုတ်တွေကိုလာဝဲသူတွေကဖျားစင်မှာမိပူစော်ကြမှာမဟုတ်လားမိမိကတော့ကျမအားပို့ကိုပို့တယ်ဟုသောအချီးဖြစ်ကြည့်သည်ဖျောင်းတိုင်ထုတ်ကဖျားမိပူစော်ဖို့ကြီးဘယ်ဟုတ်မလဲညီတို့လိုအင်ဗန်တာတို့မိဆက်တို့မရှိတဲ့ចောင်းသားចောင်းသူတွေအစာကြည့်ဖို့ပါတော့ဒါကြောင့်လားမသိညညာဆယ်နာရီစိုင်ပိတ်ချိန်မှာတော့အပြင်ကနေမိမိကိုလှမ်းခေါ်ပြီးဈေးဝယ်တဲ့အထဲမှာအများဆုံးကတော့အိမ်သုံးဆင်းနဲ့ဖျောင်းတိုင်တွေပါဖို့အခါမျိုးမှာမိမိကလည်းမထခြင်းမမကလည်းစကြက်နေသည်ကိုအကြောင်းပြပြီးအပြင်မထွက်ခြင်းကျမကိုသာဈေးရောင်းခိုင်းသည်ကျမကအိတ်ချင်အောင်ဆောင်လို့မရဒီလိုအချိန်မှာကျမကအမွှေးအပေါ်မှာလဲလျောင်းရင်းတွေးနေတော့ဆိုတာမမကသိသည်ကောင်းပါလေသွားဈေးဆင်းရောင်းချီစမ်းကျမကိုမိမိကအငယ်မဟုခေါ်ပြီးမမကကောက်မလေးဟုခေါ်တတ်သည်ကျမမှာနမည်ရှိသည်ကျမနမည်ကတိတ်မလှစေအောင်တော့နမည်တော့ရှိပါသည်အိမ်မှာကျမကိုနမည်ခေါ်မခံရမိုးမိုးရှင်ဆိုသည့်နမည်ကိုမမ၏ကြော့ကြော့ရှင်ဆိုသည့်နမည်လောက်မလှမဲကျမသိပါသည်သို့သောဒါကကျမ၏နမည်ကျမဖေဖေကပေးခဲ့သောနမည်ကျမကြိုက်ပါသည်မိုးမိုးကဘာကိုရှင်းပါလဲမြတ်တွေရှင်းမှာလားဟုအတန်းဖော်တွေကစကြနောက်ကြလဲကျမကစိတ်တွေတုန်နေမိတော့လဲမိုးမိုးကစိတ်ထားရှင်းရှင်းလေးပဲဟုပြောရသည်တကယ်တော့ကျမဒေါသတကြီးသာပြောခွင့်ရလဲဟေ့မိုးမိုးကနေတော့အကုန်လုံးကိုဟော့တီလို့ရှင်းပြက်မှာမို့မိုးမိုးရှင်းလို့ခေါ်တာဟုပြောလိုက်ခြင်းသည်အမေရိကန်ရုပ်ရှင်တွေထဲကလို့လယ်ပင်စီကိုလက်ဖြစ်ကန့်နိုင်ဖြတ်ဆွဲပြရင်ပေါ့ကျမကိုမိုးမိုးရှင်းဟုနမည်မှန်တိုင်းခေါ်သူကတော်တော်ရှားပါသည်သူတို့အားလုံးကကျမကိုအရက်ပူပြီးဝါလို့တဲ့လိတ်ပူဟုပဲခေါ်ကြသည်မခေါ်နဲ့ငါမကြိုက်ဘူးသို့တော့သူတို့ကခဏပဲမိုးမိုးဟုခေါ်ပြီးလိတ်ပူဟုပြန်ခေါ်ကြပြန်သည်သူတို့ကိုသူတို့တော့နမည်ပြောင်းကိုလှလှလေးတွေပေးတတ်ကြသည်စပင်နီချောင်ချောင်နဲ့စာချီကိုကတ်တွန်းကားတွေကငားလေးနဲ့တူလို့တဲ့နီမိုးဟုခေါ်သည်ကိုရီးယားဇလန်တွဲတွေထဲကနမည်တွေကိုလည်းသူတို့ပေးထားကြသည်သူတို့ချင်းတွတ်ပြောကြတော့ကောင်လေးတွေအကြောင်းကိုရီးယားမင်းသားမင်းသမီးတွေအကြောင်းကျမလိုက်မပြောနိုင်သည်ဖြစ်ကျမကသူတို့နဲ့မတူပဲတမူကွဲနေသလိုဖြစ်ခဲ့ရသည်ကိစ္စမရှိပါဘူးအခုဆိုဆယ်တန်းလန်းအောင်ကြပြီမို့ကိုလန်းကိုတွားကြရအောင်မတောက်တူဝင်ကွင်းတွေလည်းတူတော့မှာမဟုတ်အခုကိုပဲတောက်တူစောင့်နေသည့်ကာလမှာကျမကစာအုပ်တွေနဲ့အဖော်ပြနေခိုင်းသူတို့ကတော့အင်္ဂလိပ်စာသင်တယ်ကွန်ပျူတာသင်တယ်ကိုရီးယားစကားပြောသင်တယ်အိုးတင်နန်းပေါင်းများစွာကိုအပြေးလွှားတက်နေကြပြီ။တွေ့အချိန်မှာစာကြီးတိုက်တွေမှာအချိန်ဖြုံးပြီးစာအုပ်တွေကိုအဖို့ပြုနေခဲ့သောကျမအတွက်အလွန်ချစ်ရသောတငယ်ချင်းတယောက်ရလာခဲ့လေသည်။တငယ်ချင်းနှမီကမာယာတဲ့ကျမအလွန်နှစ်သက်သောနှမီပါ။ကျမနှမီမိုးမိုးရှင်ကိုကြိုက်သည့်ထက်မာယာကိုကျမပိုကြိုက်လေသည်။မာယာအကြောင်းကိုကျမတယောက်ယောက်အားပြောပြခြင်းသည်သို့တော့ကျမမှာညီမလည်းမရှိမောင်လေးလည်းမရှိကျမစကားကိုအရေးလုပ်ပြီးနားထောင်မိသူမရှိမမကလည်းကျမပြောချင်တဲ့စကားတွေကိုစိတ်ဝင်စားပါသူကအချိန်အားလင်းစေးစာအုပ်ထူးထူးကြီးတွေနဲ့မှတ်စုရေးသည့်စာအုပ်တွေနဲ့နားမှာ MP4 နှစ်ချက်တက်လဲသူ့ဟာသူနေတက်သည်အဲ့လိုမှမဟုတ်ရင်လည်းညာဦးပိုင်းတွေမှာအပြင်မှပြန်ရွှေ့ထားသောတယ်လီဖုန်းကိုသူ့တယောက်တည်းအပိုင်စီက
Aduh ma ma jana ito atan tuto phe tepaka lugu pyo ni tati. Chama ka tu sakha go cha chen phe tu anna ma ma yao ma le lo ne le tu ka telephone saka pyo kwa go lap phe pe pe pong pyo no ga atan ne san chen zwa. Ka ma le ba la shong niya le toa hu ngao tati. Thawi me chama ti ba di era tu yi sa ba kha lan lan ma phe ya pan o le yin chama lan chi ro atan go balo ma ma jana ime me tu nakhan tu mya long tu amu ya. ตุ่เมียนน่ะหลุกโกเมียนเนียดิมูตุตุสุตุตุอิสิกลิอมูยาลิอตันถั่วยีติอคาริแลชีติเมเมฮะมะมะโกซอยินบาละคูมาอโซมะเมียนบูโกจะมาตวยมีติมะมะกะเสียวินจีဖြစ်มาတယ်ตุ่ปัญญาเนี่ยตุ่บัวโกยัดตีနိုင်เมတယ်อตันเนี่ยมาตุ่ยีซาทาနေလဲตุ่ยีซากะเสียวินဖြစ်มาပဲတယ်จะมาအတွက်ပဲเมเมကစိတ်ပူတယ်။ ငယ်ကလေးဆိုတာရုပ်လာရင်လည်းလာမလာရင်ပြင်လာတော့တော်မှာလောကလည်းမှာတင့်တယ်တာတဲ့မိမိကဘာမှဆက်မပြောတော့လဲကျမမိမိဆက်ပြောမိစကားတွေကိုနားလည်လိုက်ပြီးသားပါငုံမိုးရှင်းဆိုတော့ငယ်မကတော့ရရပူပူလေးဝဝလုံလုံးပြင်လာကလည်းမတော်ဈေးအောင်ဖို့ပေါင်းတင်ဆက်ဆံရေးကောင်းသလားဆိုတော့မလှုပ်တလှုပ်ဈေးဝယ်ကိုတဲညင်းမခံနိုင်ဒီကလေးမှဘဝမှာဘလို့များရက်တီသွားနိုင်ပါမလဲဒါတွေကိုပြောချင်တာ မပူပါနဲ့မေမေကျမကတိတ်ပြီးအလိုဆန္ဒမကြည့်ပါဘူးကျမမှာတယ်လီဖုန်းနဲ့စကားပြောရမယ်တကယ်ချင်းလည်းမရှိဘူးစတိတ်ရှိုးကြည့်ရင်ဝက်ဖို့လဲဝက်ဆောင်အပြန်စားဖက်နှက်အပြန်စားတွေမလိုပါဘူးမမလိုမနှက်မိုးလင်းလင်းပြက်စစ်ဖြစ်အတီးဖြော်တောက်ဖို့ဖြော်ဆက်လည်းမလိုပါဘူးကျမကထမင်းနဲ့ပဲပြုတ်ကိုကြိုက်သည်မုံလာဦးနီကိုမမလိုဖြော်ရင်မကြိုက်ပါအတောင်းလိုက်အားရပါရကိုက်စားခြင်းသူပါမမကသာအတီး
dile da phe kwe bi a sai lai sa bo ta kha mwe dile a sai lai sa bo yase me ma shi di nya ma so mama thamain lan ngat a kong ngat ma te cha de mama ga se chang tu mo mi twe mi bo mi ma mwe ta yase pa won ne ma thamain chat tat tu mo mo shin lo ga ro mi twe mi bo le la ga tin shu si daw mlo ba u me me asu se ko khan bi me me ze sai ne ga tin shu si chang ne mi yu chen ma Zenong chota to lo tlao le lwe ku ya tat to titta chang ato sa de zi we lo di de zi de se de ya bo sat de zi phit di mo zi po di mho la me me sain pu ba ne jama ko myama nai gan yi be niya ma be cha la ke cha la ke thamain nat ma aw sa bo do tat nai ma le mi nyi ho bdu ga san mo si bo pasan sha be mle hu me me ga ngot dot dot le tan phit me di kha ma ya shi de hu hlok kanan bsat ga thwat twa mi ba shi de ဟင် ဟင် မမေကမာယာကိုမသိနိုင်ပါမာယာမမေကိုလည်းမသိနိုင်ပါမာယာတို့ခြံကြီးကိုလည်းမသိနိုင်ပါကျွန်မပါစက်ကိုပိတ်ထားလိုက်ရပါသည်တကယ်တော့ကျွန်မမမေကိုပြောပြခြင်းတည်းများစကားတွေထဲမှာအရေးကြီးဆုံးကမာယာအကြောင်းပဲဖြစ်သည်မာယာတို့ခြံကြီးဘလောက်ကျယ်တယ်လဲဟုကျွန်မမေးဘူးကြီးမာယာကအပြောင်းလဲဖြစ်အတိအကျတော့မသိဘူးဟုဖြေခဲ့သည်နှစ်ဧကလားသုံးဧကလားမသိပါဘူး မာယာတို့ခြံထဲမှာတပင်တွေဘယ်နှမျိုးလောက်ရှိတယ်လဲဟုကျွန်မမေးဘူးကြီးမာယာကအပြောင်းလဲဖြစ်အတိအကျတော့မသိဘူးဟုဖြေခဲ့သည်အမျိုးတရားကြောင့်ပါပဲတဲ့သူတို့ခြံထဲမှာကျွန်မတည်တည်အပင်တွေကတော့အုံးပင်တွေငှက်ပြောပင်တွေတရက်ပင်တွေနောက်ပြီးမင်းကော့ပင်တွေပထမတော့ကျွန်မမင်းကော့ပင်ကိုမသိပါတဘာဝဆိုးဆေးဖြစ်အထယ်တွေကိုဆေးဆိုးဖို့အတွက်အရွက်ကျွေတွေကိုစုောက်ပြီးခုတ်ဖြတ်ကြရတော့မှသိ မာယာမေမေကတဘာဝဆေးဆိုးလုံငန်းကိုလှုပ်သည်ဒါတုဆိုးဆေးလုံးဝမပါဘူးဟုဆိုပါသည်မာယာမေမေသည်လည်းမေမေလိုပဲမဟုတ်ဆုံးပါပါဒါပေမဲ့မာယာမေမေကနူးညံ့သည်တိမ်မွေသည်စကားကိုခတ်တိုးတိုးပဲပြောတတ်သည်သမီးငါပြောရွက်တွေကိုဖြတ်လိုက်အောင်နှီးလေးတွေဖြတ်ပြီးသားပြီလားသမီးအရွက်ပြုတ်ဦးပတ်ပြီလားမီးနဲ့နဲ့ပဲထို့နော်ထင်းကိုချွေတောင်းမှာပေါ့ကွယ်ဟုတ်ကဲ့မေမေ မာယာအရွက်တွေအခောက်တွေကိုဖြတ်တောက်ထူထမ်းလင်းကျမကလိုက်ကူညီပေးရတာကိုအလွန်ပျော်ရွှင်ပါသည်အဲ့ဒီအရွက်တွေအခောက်တွေကမှာမင်းကွက်တီအယောင်ဆစ်ဆစ်ထွက်လာတာအမှန်ပဲခြံအကျဲကြီးဤကုန်းမြစ်တနေရာတွင်နေရောင်ကောင်းကောင်းရသောတောအုပ်ကျဲကျဲရှိသည်ထို့နေရာတွင်ကျိုးတန်းရှင်များဖြင့်အဝတ်လန်းသည်ကျိုးတန်းနှစ်နေရာတွင်အဝတ်နှစ်မျိုးလန်းထားသည်တစ်မျိုးကမူလအဖြူရောင်အဝတ်စာရှည်များ နောက်တစ်မျိုးကစိုးစေးပြီးသောအထယ်များအဖြူရောင်အဝတ်များလေတွင်လွင့်ပါလျက်တစ်ဖြက်ဖြက်လှုပ်ခတ်နေသည်မှာအဖြူရောင်ပဝါရှင်မင်းသမီးလေးများ
Yang itu jengkal ni dulu bapa. Cuma takah takah, apa usaha kalian kari nama dulu ko pihon lapje pihon ye. Koko ko anjay minta militer lo kansa ya di. Macam ke mah berita situ terayam ye kansa jemu ko angah yang kongsi lo ya di. To awe pihon ko cuma cedih. To awe pihon ka kain dua ya la cuma di. Nailon yo do cuma cuma asam yo mah. ชีเรตเตนุเนียนเปียเปียโตชอมวยมูเปียดีตะขาตะขามาผิวเรไปช้อสามยาดีอาเชลายจีจีรวยมะหอบเปลีรองจาจาคัดเตเตรวยเพียเนตัดดีเอราจารอสบวยเคนเอียเคนโนมะหอบโตเปละกายบัวละตอกบัวช้อปัวดามิวรวยปออเซนอตวยรวยกาเลส่งดีส่งมาปอเตียกูเตมิวสีถั่วอ๋อละเพียเลยาโตอเซนรวยกู มีมีก็ยังมีแต่จ้าดูเรื่องมามีด้วยอ่ะตัวสายองจีเรื่องมาเสียยี่ดีไซน์วินเดนด้วยสายใหญ่มีเงินด้วยกูเวชินีมาบ้ามาอย่ารู้เสียสูงลงเงินลดบ้าว่าแต่แต่พี่ลดดอมมีเงินกูมีมีมีมูมาบ้าจะมาการอจะมาช้าช้าไปไปไปช่วยอ่ะดีสาวด้วยเดี๋ยวมาตะแคงตะนาตะปงด้วยมาตะเส้นตีเนื้อบุบาดีอ่ะชอบแต่ถ้าดอแต่ตาดงจะพยายามเรื่อยส่งไหมอายุส่ง อ่ะใช่เรื่องจ้าจ้าเข้าวันวันอ่ะช่องไลน์พี่รอแต่ยี่กวนเรื่อยๆอ่ะปองไลน์ทารินเนี่ยบาลอย่ามาเลยทารินเนี่ยเอาเวสซาร์เรโก้ก็ใจเดนยามาเนี่ยปีชี้อะไรเลยอ่ะส่งพี่มาดีไซน์โลเจนาละเลก้ามาดีไซน์โลเจนาละก็โลเจนเนี่ยมาอ่ะพี่ก็กลิ่นเจนเนี่ยติดตั้งนั่นสาเรมาเนี่ยปีแต่ยี่กวนเนี่ยจะเจอสิยาละ มาอย่างก็เช่นแบบวิกรายเลยลูกยาบาดีล่ะจะเทเล่าเส้นลูกจีโอจะมากรายลูกจียามีเลยพัฒนาจงจะมาเนตต์ต่อสาโกช่วยไล่ทุกอาสาเลยก็ลีรังจ้าจ้าไปเอชอพิวขับบ้าไปสาเลยก็ยิ่งลงเด็กก็ยิ่งตันตันเทตุนเด็กก็รับเพียบปุ่นเจวีเสียจอชอบพยาดีเอาไว้สามานักกูก็กันยินเลยต่อพงเวสเซนตัวอ่างรู้เลยทุกเอาไว้เลยก็ยินเนี่ยไล่ ยังเพียงบีและเพียงเปลี่ยนสัญจรและเพียงปฏิจีวิสิ่งเจ้าตัวบีหูติดชาดอกค่ะยิ่งสิ่งเสียนี่ลายดีพวกเราทุกอาสาไปเลยในอาทิตย์กูก็จะตามไปเลยนักคู่เรามาเนี่ยอาสาอีนเอาเถิดในอาโก้จะตามเจ้าเลยนักคู่เรามาเนี่ยแต่ยังเว้นเพียงจริงจังในอาสีให้เรามาสู้ใจอาเทโก้มาเวมาเลย มาอย่างไม่เมื่อยแต่บ่าวโซเซ่ดีไซน์ด้วยอพเวนดีไซน์ด้วยปมพอดีเรียกว่าชะกาแต่ตาเจ้าเล่ดีแท้เนี่ยท่าที่อพิวใจโซเซ่มาเว้นตัวอพายเล่พอดีทุกอพายเล่ก็ดีไซน์จ้วยว่าอวสานว่าอัตตะเข้าไปทุกอวสานเข้าทะเลก็เนี่ยชิลายเลยทุกเข้าเล่ก็เข้าตัวเนี่ยก็โซเซ่ลงมีอพิวกว่าเล่ดันจะมีไอ้ที่อพิวก็ดีไซน์ไหม จะมาอาศัยไปเลยในอนาคตเว้นแต่ตาเจ้าเลี้ยงยาจานายเสียเฉลี่ยเสียเนี่ยปีเดียก้ามายาเล่าตัวพบปะสุนีดีอายุเบี้ยวโอจีเทโดอาศัยตะคุลงก็เจ็ดเทไล่ไปดิอันยูยี่ยาวเยี่ยมยาพบปะสุนีโดอุเรมามายาเอาไว้ไปเลยเนี่ยจะมาเอาไว้ไปเลยนักกูพอลมยอนีดิมายาก็ถูกเอาไว้ถูกเลี้ยงยาโกว่าชอบดูเจ้าเลี้ยงเพียรทวีอัดเรื่องตัวเนี่ยเอาเนี่ยดิก็สากุมันมีเนาะ มายาก็ยงซาซาเปียไม่จะมาเขาเนี่ยไรบ้างดิเปล่าล่ะแต่เปล่าล่ะเว้ยแต่เปล่าล่ะเว้ยอายุเปล่าโอ้ยยันนังก็จะมานักเขาเนี่ยดูสู้ๆเลยเวลาดิเส้นๆสู้ๆยันนังถ้าเขามาจะมามั่วยบุดีแต่อายุเปล่ายันนังมายารู้จะมามั่วยยันนังก็สาแต่บ่าวมั่วยยันนังด้วยบ้าล่ะไม่ก็เป็นจีรีเอาหน้ามามีจีบอโอเคต้องกูพวกข้าน้าสันทีวีพี่โลธาดีมีบุดีจะมาจ้ะทุกคนสั่งเช่นนี้ดิ จะมาดูไต่แค่มาชีดีมีโบต้องอยู่เรามาทำอยู่มีโบมาป่าวะเจ้าเทรนเลสเซมีโบตะคูเจ้าเทรนมีด้วยมีโบตะคูแก๊สมีโบตะคูเลสเซมีลาเลยเจ้าเทรนเลสเซมีโบก็ต้องดีมีมาลาเลยเจ้าเทรนมีด้วยมีโบก็มีหัวยาดีเฮียบอกอเมียนจะเอาชายาดีเฮียมีอัตราดังเวมีโบก็ต้องยาดีมายารู้มีโบก็จะมาปองด้วยเทมาตามเนื้อมือบาดี พอมีโบมาเทนในตัวเลยเทนเจ้าเลยทัดเทียร์ระยะตาเดียวนายว่ามาไม่เนื้อเลสเราที่ท่าบีเลยเปลี่ยนเสียอยู่บีท้องยี่เดียดเนี่ยดีพี่เรามาเปลี่ยนเสียอยู่ยี่เอสลงเทียดเนี่ยแต่ยี่กวนเวพีบีแต่ตาเจ้าเลยเวอเพทเทียดียี่กูเส้นเส้นเสียลายปีตัวคามาโรจะมาเล่าท่าดีดีไซน์เลยปองปอลาโรดีเจ้าปองเลยตะคุณเนี่ยขนมาเป็นหลัวฟ้าฟ้าเลยเวดีไซน์มา
Hey, lalai dah. Kuda sanggup kopian cicu midi. Maya garo cuan lebih mo tu balo len ba pom pom misura cuten kemen tabi damo jengkong ham siwa. Cuma adua garo mingko yang pawali lema apiu kuda sanggup lebih ma jengkong an ozia piti. Lepi ye ceram hope pom pom an kemen juya do ni piwe. Mimi pandi do de sanggup le balu pom pom lam lehu jengkong suan samyo jia di ayada. เมื่อเล่นท่าดีดีไซน์เนี่ยท่อนาดอดีไซน์จัดจ้าสิ่งเลวด้วยเนี่ยใส่ลูกกลัวชิมอย่างดีอย่างนั้นโอ้ตัวเจนุสยาเข้ามาที่มาอย่างรู้เช่นเนี่ยมีมาเมียเลยสิบมีเคมีเลยสิบก็ตีเยอะจุ่มเมียทัดทัดพงเรนดีมีเบียเมียเลยสิบอ่ะที่ทุกตีเยอะจุ่มรู้อ่ะบอกมาจะมารู้เพียงเนี่ยด้วยเนี่ยตีเยอะจู่จีดันจะเผาเผาปวดทรวงแล้วจัดดี ยันเอกินโซเชนเวลาจัดดาราจะมารู้ใจคันเวลูบาเวเชงโกกาเกวดีเซรีดาเกวเวลีดีมายาเมเมกาเชงกาเกวเซโกตัวดูเล็บเพลาดีซีว่าเพลเชนเซกวิลูกาอาศัยดูมียาลูเร่สบายเล่นนั่นเต็นโตเชงกาเกวเซโกทุลอดีเล่นลูยาดีเซกาเตมิโอเพียงดีเซกาเตมิโอนับปีรอตบาวาสับยาเร่ตบาวาคังโชยเร่ ยมีแต่จะจงยารีเด็กก็มีนาเดสับยาเนสับยาหมดด้วยก้าวโชยเรื่องว่าจะมามีเอาลาดียาวลูกก้าวยังไงมายาก็ปิ้งปิ้งลีบาเวถ้ามาไว้หนอลูกมันตีเดียวมียาวยาวน้าไปหนอมาสู้บาวลูกจะไปถ้าพี่แม่โอเคเนี่ยจะสีว่าจะมูทาวีต้องเนื้อลูกก็เนื้อเนื้อเดียร์ลีถ้าจะเอาไปเทมายะมายาเอามาทำเป็นซาดีค่ะจะมารู้เอามาเราเห็นป่วยมาส่งเลยบีถ้าพี่แม่มายาไม่มีก็เห็นเช้ากันดี เมื่อเจ้าโมเนกส่งเมื่อเจ้าเขียนตีมีผู้ตัวอาลูเห็นกระเบื้องเห็นมองลาอุตโตกระคาดีเจ้าฉันช่วยเห็นว่าอยากได้เสียงฉบับเห็นเมื่อวันละลาป้าป้าเป็นเส้นจัดดีอยู่เส้นต่อเดียวปีเพื่อจุดเป็นผู้เทียมยาโกเบตงดีจะมาไม่เมลูไม่ละเมงควายลาป้าส่งไลน์มิวมาตรงบีจุดก็รู้เรื่องจุดอันเดียมเพื่อผู้ไม่ละเมงก็อปูนั่นจุดอันเดียวปีเร็ว มายาไม่มีก็เปลี่ยนดีเช่นวิจารณ์ความผิดจอดขาดค่ะว่าความยากุตรงดีว่าจีดาวลีวิกาอภิญญาของลวงเส้นโซนี้เจว่านั่นแหละพระเจ้าในจอเลียยินวิจารณ์ดีอโลยาตาชิเลดีทำไมเป็นเส้นนอสเวกันผิดขาดค่ะเอาไว้สเวกันอภิวบอมาให้เปลี่ยนเส้นเลยอุปยังแข็งเลยแต่แข็งเอแข็งดี ตัวสีมาเลยจะมารู้สีโลเบเลี้ยเส้นมีเปียดตาวาเวตัวเลี้ยเส้นมีมือสีเดียขาดตัวก็ยังทรงสีเส้นสกุบาเปียบที่เราทาดอมีบ่มียาก็ทนยิบียาสาสาดีฉันเนี่ยมาสายาดอนยาสาดีจะมาดูไม่มียาในเราเอาทุกแก่ดีอายาตาเพียดีเจริญกุมอจีเย็นยาสาสายาติดเกาหน้าเวไม่มีแต่ฉันลงอาติยันมิวส่งยันนันวิปั้นบุญมิวส่งยันนันวิปั้นส่งเลย ยันเอกเห็นโอติเลยเชิงคงตัวตาเสียกาวดีไม่มีมายาไม่มีก็ตัวเด็กเขามิวส่งว่าต้องผิวบีเสียส่วนจริงอัตมาจวนจริงดีดูตัวเด็กว่าต้องผิวบีอาการน่าเป็นเส้นจริงอัตมาเลยจวนจริงดีแต่ข้ารู้ว่ามายาขอรู้จะมาดูหน้ากับมิงลาสาวตะคุดูไล่ตัวบุดีตัวมิงลาสาวแค่หน้าอุจิบีจะมาเฮ้ยโมมีตัวดี มิงลาสาวแค่หน้าเอาไว้มาจะมาอีสเปนเนี่ยมีนาโกมาที่ตัวที่ปวดใจด้วยเส้นยาวอันยูยาวเงี้ยเลยด้วยโอ้ชิสยาเกาหลีด้าจะมาเล็บเพื่อที่ตัวจีดีเงี้ยเลยด้วยก็ช้าๆเลยด้วยเลยดีจะมาเชื่อเพื่อนเนี่ยอ๋อเลยก็จะดูประมาณเลยยังส่งแป้งป่วนติดๆเลยด้วยเพื่ออ่ะป่วนแทบพอร์ดีแป้งป่วนแป้งขัดจีเว่ทุกแป้งป่วนจีเว่ก็ไม่เนี่ยมีอ๋อจะมาตัดที่ทาร์บีแล้วเช่ายาดีเนี่ยมาเนี่ยมีอ๋อเสีย ไอ้แป้งป่วนอสุอเวดามากันมาแป้งอวารีเลยป่ะดิจะแป้งผิวเรียเลยป่ะดิตอนแรกก็แป้งป่วนไม่ยังอยากเตะเตะเรียเลยป่ะดิที่รู้สุดแล้วเลยกองเกลียวเลยก็ชิสุเปียเพียตัวไปว่าละองค์เล็บยามาเชลัยตัวเชงกูเงยอยู่เรียเลยงายอยู่เรียเลยโชติดดิจะมารู้อยากพูดดีแม่นเลยลงก็ช่วยสายพยามาตัวยาดิท่านเล็บเพียบอยู่ตัวงายอยู่เรียเลยเว็บบ่มายาไม่มีอีกเจ้ามีอดีเรียเลย ด้านนั้นสวยใจท่าที่ขาที่เก็บแต่เวนดีเงยเลยเงาเลยเพียตัวดีอัตเวมาเลยชีเดียวมิวซงเอียวมิวซงเพียกันเวกเลียเชื่อสวยท่าดีปวารีเซนเปียมิวซงเอเดริโกนี่เลยซาจุยโรเลยประกันควายเอาดีกับพี่อยู่เพียชูราโดประกันควายเอาดีเพียดีมายา
马亚个西里亚飘身到这边面，人来到后，查个呢来接的。我明拉少爷，你如哪位看那边边么来人？对面瑞个怎么明拉少爷和表弟看来，哈哈白白一模扎到嘞？马亚个罗米西吧，你才说表弟看你的。哦，莫爷那边边马波阿拉松阿刚松，得把我那汉子二松看那的古，别是亚马波。对啦，马亚不老吃不高嘞，妹妹。怎么马吃多一张么西？对面妹，怎么明拉少爷卡好，表哥西的么好啦？阿妈，等你这边人，刚小爷偷的高那没？南边那些边人，偏南偷的那段位，先找出来高那没？妹妹，我只会不要的卡来，怎么前面的片比那亚的我没办的我们听个吧？妹妹的这三片，怎么都大米都要了，现在妹妹你哪个啦？怎么第八的？第八的，都到妹妹养你亚的，得出别西瑞个，怎么得我们读者吗？三瑞的嘛配亚拉罗，爱的别西瑞个，得把我保温证我收有些的嘞。妹妹爱的前世偏不瑞，因为阿妹男偏不瑞个，把这苏拉出的嘞。阿里这个个把子也欧洲话个别西西的苏拉呗，阿里没养嘛的啦，妹妹，妹妹个怎么个面容表情？哈喽多，阿爷嘛，阿里阿没养，养那三岁跑得里要狗嘛不？要八片嘞，嘿，要多八片嘞，你如里阿狗嘛不？对，阿没表来钱不？怎么妹妹个了？怎么奶阿没表奶嘛？啥人嘛拍他的一张那个西西那些？怎么表奶多嘞？妹妹嘛哪场不钱不是吧？大片怎么不都个表呀嘛嘞？怎么都是个是为了的那些跑得里的嘛？怎么那月入高里掉阿没白？都个怎么路边虽然昂他比都得多文官少内都撇的，都阿为等白证明乎怎么个表不的？大个都只看你长大时了，怎么了一个这样的撇的时了，都能怎么自家做么啦？都不得是偏不得苦，哪位的看怎么都个滴滴擦擦，变样变不阿困也大的。嘿，阿里前些不了个，顺顺的偏路要路他嘞，他都不是个，我总话不是是的，对啦。哎呀，我总话怎么没大的，都这样了，我总话是哪个啥人嘛拍葡萄不么包吧？你要来黑，我总乱找么拍瀑布啦，沙瑞的嘛，多加那瑞的嘛，巴的嘞，我总乱抱别人，我怕我做啥你来找，多多嘞怕被抓路闹车么抱啊？刚来这样啦，是为什么？比如嘛，水果送片车差来半片，高烟嘛的，我总乱怕不好啦，我因我阿母让么怕难的路，阿爸我带你呀啦，哪么表呢？给，别来路呀吧。都不得是偏不我感应出断的卡，怎么高眼脸正一开的，那送那片扎断到妹妹个，怎么啊白靠冷水罢了的？妹妹子嘛，你个谁姑苗那边啊是拿来泡茶个吧？莫为俺中了你那个，脑子卡断苗了，你个那地呗？别个烧的啪啪烂没么地乌？妹妹是个怎么当的莫破的的，这个莫杀我么好吧？不生那个苏皮杀鸡蛋，温滚个别人老开了，妹妹个表嘞。妹妹个细细那些那场比，记住难忘不啦？怎么这个罗沙欧里的配音，沙瑞个细腿嘛变蓬勃，我眼里个是白内的，阿阿是左边生的那位和妹妹表情的老表娃子，怎么个罗阿超过真正里的个我眼里个看出来的？怎么罗超过个六 A 六亚的超过么好？也是瑞真不打算的，妹妹个苗种不拉是这样个，也是苗种阿超过嘛是的。多多怎么不杀了妹妹个？我背他的，我也得得了个二里马看路亚的。这是为啥嘛？在内地那里个怎么转内根内来？人内根内嘛，细罗烂罗一般偏那有些，低端些名利的苦偏内话的。妈妈个这看怎么是对对里的那位？怎么把老内的来户拉长子的？怎么背嘛杀欧对一帮来？妈妈么都拿到，可是阿好安稳结果困了。我也不嘛，阿里阿毛这张头个，那不完那拍不没定力，阿只阿那细只来你都怎么个面阿给的？阿个嘛巴龙尼阿嘞，妹妹个奥生个嘞，怎么巴龙尼阿嘞？怎么巴龙尼阿乎阿片门个表表嘞？不都嘛小嘛么好？刘瑞没用进来的自家瑞我们表演，怎么送片差别大吧？刘瑞个怎么个出生得的娃片，那个个个听你个的，我莫先虽然昂比巴龙嘛嘞。有卡比拉图比巴达奥站没？嗯，巴皮罗嘞，这边瑞乌塞文沙罗，
Lai bu, ngaro dragon sandao doam lo lime la, nakan sozi glossy yang ni tay la lave. He eh. Ho chong nha le ma watara inji sin le nga tui kevi, eri a diamond ti la ni mo. He ho la, a same bo yang liwe la. O eri a dan chusse. Tako bama, jirin bao titi le taku si do le, to jirin ga kong keng gong mien ya. Bega tai dui in ne yan dui, tom mo rego da mien ya di. ตอจีอาทอบีกางกูซองกาซุยซองมอจีดาลองกางเกงกูมีเมียนายตัวต่อจะมาเมียสีไม่ทาเลยกางเกงกูมีนายดีเจริกูมีนายดีกัสกากีตาดันเพียจะมาจีไลน์ดันเรกูเลจานายดีจะมารู้เอ็งน่ากาเชลังอาเซลาเบวีดอมีดีไลน์เมียเพียบีจีริกาโนจีกาสันเลวีเดมอร์เพียลูซีกาอาเซกันเพียดอเลจะมาเมียสีไม่ทาดีขามียาดีมีดี จีเลนโดจีเพ่ได้ใส่โดจีเป็นพี่ดีเอ็มจะมาหน้ามากับปีตุ่นเล่ขอไล่ต่อเมย์เมย์อันเดจะมาเมย์เท่าเนี้ยกับเป็นใจเมย์อะไรยิ่งละซาซาก็ว่าใจเมย์อะไรมาอย่ามันเป็นงาตักตัวจังดูพี่ดีในดินยาวันตาเลยใช่ไหมในจีเป็นเด็กกูมีพ่อเลี้ยงมีอันนี้ไม่เอาละเมย์เมย์ก็จะมาเย็นในที่สาวพับปีตัวเราบีจะมาเล็บเพ่กวยบุไม่จู้สาวหรอปะ มาอย่าสุราเบียเลยแต่มีแต่ไงจะบ้าหูเบียวเลยยาที่ตัวเดียวพยายามมาพบเบาไม่มีมีเผาเมียวลาบาเลยไม่มีก็มีเผาก็ไม่ตีบุช่วยเจมีเมียวป่วยกูรอไม่มีตีมาบ้าช่วยเจนเช้าเนี่ยกูเตรียมจะมีควายเลยเมียวละมีเผาสุราก็งั้นเบียวอุดานกูอับปางเลยเปียบีงั้นเบียวอยู่กับเลยเนี่ยชอบแต่เปลี่ยนแปลบีไอ้ที่เอเซนตงเลยเปียบมาเว้งั้นเบียวอยู่ด้วยกูจ้าผู้ปงสันเพียงเปลี่ยนชู้ ปั้นป่วยยาวส่งเลี้ยงเนี่ยพยายามตายเลี้ยงสายบีมีท้องนาเลยมีท้องนาเลยให้เบี้ยวผ่าไว้ตะคุ่เจ้าฮะมีเลนี่เลยปั้นป่วยจีตะเวพี่ตัวลาบ่ไม่จะมาสกาวอ่ะส่งที่นาทางบ่ใช่ไม่ใช่วะจะไปจะสากูตานาเท่านั้นบีจะมากูสกาวพี่เบี้ยวดีเยอะด้วยมันน่าเพียงเว็บโพเว็บส่งเนี่ยเอามาอาจีมาอยู่ลาเกบีลาไล่จิ๋วโอเคลาเมย์เมย์ มีไม่เหม็นเลยเนี่ยซาพัดดารู้สายดารู้ไม่รู้เนี่ยมีสีเปลี่ยนไหมงั้นไงอยู่ๆเนี่ยมีมันตันเนี่ยไหมนักกูก็มาโยกามาลายอะไรจ้าเลยไม่เชื่อป่าวดีทักกูบอกจัดตัวเนี่ยอาลูเลยหลังเปลี่ยนอะไรเอาไหมจะมาอีมวยาบอกมามาท่าเจนท่าเจนท่าลายยัยไม่มีไม่ตีหรอปะมีมันตันอาลูเลยจะมาวันเนี่ยมามาเขาเอ็นจีเวสงลาลาปะมาวยาลูเลยจะมาวันเนี่ยมามาเขาดีทักกูเลยบอกว่าดีมวยาเลยกูเพ่ไปลายเลย จะมาอัดแวะบัวดูเปล่าเกวียดว่าตัวเพื่อจอมาบ้าดีมั่วยาบัวมาไม่เศร้าด้วยเพียงจะมาดีเนี่ยแน่ใครสั่นลอยดีแต่เป็นมิวส่งก็ใส่ลอยดีแต่เป็นมิวส่งก็มีลูกกันลอยดีดีมาจะมาดีเงี้ยเลยเปลี่ยนเพื่อลอยดีอัตตะคนนั้นเนี่ยอยู่จะมาดีไม่แม่เนี่ยดูพยายามเปลี่ยนสีดูมุสาด้วยไม่แม่เว็บดีมั่วเปลี่ยนบุบเบาอันนี้ยาวเลยแล้วก็ลดทัดตัวดีจะมาคงสวาคงสวาเพื่อเชื่อมกันแล้วมากันมีงูแม่แม่เพื่อนเราไม่แม่ก็อภิอ
nunya chomone o chisya kong lai da tami ni ye di ma chama maya ne le twe lo ya di maya ro chan do chama twa le lo ya di maya me me ga chama go chan thwa nga byo di rwe tiyat di rwe go jwe di maya ga chama go tait chit di chama ga le maya go tait chit ba di naw ma twe me no maya chama mwa ya le go naw pyan hle chi yin thak kho le ga ma phyin nyin swa sin la ka ba di ကလေးယာ2009ခုနှစ်ဇန်နဝါရီလကျမတို့ QQ channel ကို subscribe လုပ်ရသည်ဟုဆိုရင် video ရဲ့အောက်မှာ subscribe ဆိုတဲ့အနေအောင်စာတမ်းရှိပါတယ်၎င်းကိုနှိပ်ထားပေးပြီး video အစ်တင်တိုင်းသိရအောင် note ခေါင်းလောင်းလို့လည်းနှိပ်ခဲ့ပေးခဲ့ပါအောင်ရှင်နားဆင်ကြသူရောက်စီတိုင်းကျမချမ်းသာကြပါစေရှင်